ໄດ້ຢູ່ ໄດ້ຢູ່. ໄປພີ່ນ້ອງເນາະ ເປີດພາບມາ ມື້ນີ້ກໍມາຊ່ອຍດອງຢູ່ບ້ານໂຄກນ້ອຍເດີ ມື້ນີ້ບ້ານຂອງແມ່ອ້ວນ. ສະບາຍດີ. ໄປເບິ່ງເຈົ້າບ່າວພີ່ນ້ອງເອີຍ ລູກ ມາທາງບ້ານໂອງລືເພິ່ນນະພີ່ນ້ອງເອີຍ ເດີນທາງມາແຕ່ໄກ. ໂອ້ ໃຈເດີ ຂໍມີຊິກຕູ້ໜ້ອຍໜຶ່ງເດີພີ່ນ້ອງເດີ. ເກັບໄປ ເກັບໄປ. ວ້າວ ຫຍັງດີເດີ ມີເລີນຫຼາຍເນາະ. ຊາວບ້ານໂຄກປ່າໄມ້ເຮົາ ເລື່ອງບ້ານໂຄກໃຫຍ່ ບ້ານໂຄກນ້ອຍ ທີ່ນີ້ເພິ່ນ ເພິ່ນໃຫ້ລົດຈັກຂ້ອຍມາພີ່ນ້ອງເອີຍ. ຈະມາ ເອົ້າ ອ້າຍຂາຍເຂົ້າປຸ້ນລະບາດນີ້ ບໍ່ຂາຍເຂົ້າປຸ້ນນີ້. ໂດຍ ສະບາຍດີເດີ. ບໍ່ຄ້າຂາຍເຂົ້າປຸ້ນ. ພີ່ໄດ ພີ່ໄດ ກຳລັງນຸ່ງຫຍັງ ຜ້າສະບົງສະບົງຢູ່ພີ່ນ້ອງເອີຍ. ມາແຕ່ຕອນປະມານ 8 ໂມງຫັ້ນແຫຼະພີ່ນ້ອງ. ມີຮີດມີຄອງຕິ. ເລີຍໄປບອກກິນນີ້ມາແລ້ວບໍ່? ເອົ້າ ຄືວ່າເມົາເບິດແລ້ວ ຄືຍັງບໍ່ເບິດບອກແລ້ວ ສຸລິນນີ້ ເນາະ. ໂອ້ຍ ເດືອສອງຖົງສຸດທ້າຍ ເພາະວ່າ ຍັງມີອີກຕິ ນ້ຳເຕົ້າເຕັມຢູ່ ເບິດບາດນີ້ ໂຕຍັງສາມສີ່ຖົງ ມີຮອດນ້ຳອ້ອຍນ້ຳຫຍັງບາດນີ້. ມາແຕ່ບ້ານໃດນີ້? ລົງ ພໍຈັ່ງມີນ້ຳອ້ອຍເນາະ. ລົງໝາກໄຂ່ 10,000 ກີບ 10,000 ກີບ. ອາຍໄໝ? ໂອ້ ທ່ານພູນ ເອົາ ບໍ່ຢາກ ນ້ຳຕານສົດໄດ້ນີ້ ເອົາໂລດ. ຍັງມີແດ່ ຜູ້ລະ 10 ໂອ້ ນີ້ເດ້ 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 ຍ່າເພິ່ນນະ ບໍ່ຍ່າ ເພາະວ່າເພິ່ນບອກ ໄປບອກກັນ ໄປ ໄດ້ຕິເຮີ້ຍ ແລ້ວກະຈະມູກກະມ້ວຍລົງຄືກັນລະວ່າ. ລົງບໍ່ໄດ້ເຮີ້ຍ ໂຕຊິໄດ້ແຮງເຂົ້າມາຈັກເທື່ອ. ຍັງບໍ່ເກີດຈ້າ ຍັງບໍ່ເກີດ ກະໂປງເປື້ອນແທ້ ຍັງບໍ່ທັນໃຫຍ່. ຫາຫຍອກ ຫາຫຍອກຫົວເດັກນ້ອຍ ຫົວຕະ ດີແຕ່ວ່າເລີນລາວກວ້າງເນາະ ມີໝ່ອງຈອດລົດຫຼາຍ. ກໍບໍ່ແມ່ນເດີນແລ້ວດອກ ແຕ່ວ່າແບບມີໝ່ອງຈອດລົດ. ສະບາຍດີ. ກໍຂຽນຫຍອກນ້ອງເມກ ຄືນີ້ຈະວ່ານ້ອງເມກຊິວ່າເມົາ. ຈະວ່າລາວຫຼໍ່ແລ້ວເຮີ້ຍ. ເອົາ ລາວຂຽນລາວແມ່ນ ກໍເລີຍຫຍອກລາວ. ລາວຊິວ່າເມົາບໍ່ໄດ້ ໄດ້ຜົວໄກແລ້ວກໍເນາະ. ແດດເລີ່ມອອກກໍໄດ້ ຮ້ອນແລ້ວໄດ ໋. ຈັ່ງໃດ ເຈົ້າບ່າວແຫ່ມາແລ້ວ ເຮົາເມືອເນາະ ເນາະ. ເຈົ້າບ່າວກ່ອນ ເຈົ້າບ່າວກ່ອນ. ໃສ ຍ່າງມາໄກເຕີບບໍ່ໄດ້ນີ້. ເພິ່ນກຳລັງແປງຊົງຢູ່ ເກັບຊົງໄມ່ຢູ່ເດ້ນີ້. ສະບາຍດີເດີ. ໂດຍ ພີ່ນ້ອງເອີຍ ບໍ່ຕ້ອງເວົ້າຫຼາຍ ໂຄສະນາຫຼາຍໂພດ. ອັນເດ້ ເດັກແງ່ເຄີຍ ສີດຽວກັນບໍ່ ຂ້ອຍກັບເສື້ອ ບໍ່ ຂອງຂ້ອຍຊິອ່ອນກວ່າ. ເຈົ້າກໍອຸ້ມນັ້ນແຫຼະ ລົງໜ້ານຳເນາະ ອຸ້ມຂັນໝາກຫັ້ນ. ອຸ້ມຂັນໝາກ ຂັນໝາກ ຜູ້ບ່າວມາຈາກ ເຈົ້າບ່າວມາຈາກດົງລິງ. ພໍແລ້ວ ດຽວລາວຍ່າງມາຫາເຮົາເວົ້າ. ເພິ່ນຕັ້ງຂະບວນເນາະ. ມາ ມາ ມາ. ເພາະວ່າອັນລູກສາວໃນບ້ານພີ່ນ້ອງເອີຍ ໂອ້ຍ ດຸງມາລະຍາດດີເລີຍວ່າລາວ. ສາວໃນບ້ານ ລູກສາວໃນບ້ານ. ສະບາຍດີ ສະບາຍດີເດີ. ຫຼົງທາງ ຈຳພໍຈັ່ງເຖິງເນາະ. ຈະວ່າໄປເຂົ້າບ້ານໂຄກໃຫຍ່ພຸ້ນຈັກຕິ. ມາແລ້ວ ມາແລ້ວ. ວ່າຢູ່ລູກເຂີຍກໍຄືຜູ້ເຖົ້າແທ້. ແມ່ນ ແຕ່ວ່າເພິ່ນພີ່ນ້ອງເອີຍ ຄຳມ່ວງ ໄປເລີຍ. ເນາະ ຄືກັນເລີຍຕິ. 3 ໂມງ. ເອີ ສອງຄົນນີ້ມັກໄປນະ ໄປຫາເພື່ອນມາຕິ. ໄປເກີດອີກ ລ້ຽງດີ ເສົາອາທິດໄປເກີດອີກ ມັກເພື່ອນເພິ່ນນີ້ເດີ. ທຽນລາວກໍຊິມອດກ່ອນແດ່. ລູກເຂີຍກໍຈັກແມ່ນຄືບໍ່ເຖົ້າເນາະ. ເພິ່ນກຳລັງຊໍແຫຼກັນເລື່ອງຮີດພີ່ນ້ອງ ຮີດຜີເນາະ. ປ້າ ພໍດີຕອນ 10 ໂມງປາຍ 10 ໂມງເຄິ່ງແລ້ວ ຈັກປານນີ້ເນາະ ການກໍມາຮອດພີ່ນ້ອງ ຢູ່ໄກ. ຈະບອກຄືກັນກັບຜູ້ເຖົ້າຄັກພີ່ນ້ອງເອີຍ. ໂອ້ ນີ້ເດ້ ພໍ່ເຈົ້າສາວ ໃນບ້ານ ນີ້ຄືໃນບ້ານ ຮີດຜີ ຮີດຜີ ຕາມປະເພນີຮີດຜີ ເອົາຫຼາຍບ້ານ ຢູ່ຫຼາຍບ້ານກໍບໍ່ຄືກັນເນາະ. ບ້ານເຮົາເອງຂ້ອຍບໍ່ໄດ້ມີແບບນີ້ ເພິ່ນເຂົ້າເຮືອນຮີດເພິ່ນ ເອີ ຮີດບ້ານເພິ່ນ ບໍ່ຄືບ້ານເຮົາ. ນີ້ລາວບໍ່ໄດ້ສູບຢາ ບໍ່ຕ້ອງຈູບ. ຖາມຄົນບໍ່ໄດ້ສູບຢາເນາະ. ໄດ້ແລ້ວ ເພິ່ນໄດ້ແລ້ວ ເອີ. ເອົາໃບໄມ້ມາແດ່ ຫັກໄມ້ແດ່ ໃບນະ ຫັກໄມ້ແດ່ ໄວໆ ບໍ່ໄດ້ຍິນດອກ ເອົາລອງຫັກກັນດູ. ຄັ້ງແລກພີ່ນ້ອງເອີຍ ໄປງານແຕ່ງແຕ່ລະງານບໍ່ເຄີຍເຫັນເນາະ ອັນນີ້ຄືງານແລກທີ່ເຮັດແບບນີ້ ມີເຫຼົ້າໄຫໄກ່ໂຕ ຂັນໝາກ. ເຮີ້ຍ ບັກນາວແຕກ ຂົນລຸກ. ນາງຮອງຜູ້ເປັນເມຍເດີ ເປັນລູກຂອງເດືອນລະຄອນ ນາງເຄ ໃຫ້ຢູ່ດີມີແຮງ ໃຫ້ນຳພາມານຳແຂກ ຜູ້ຢູ່ເໜືອ ຜູ້ຢູ່ໃຕ້ ຜູ້ຢູ່ໃກ້ ຜູ້ຢູ່ໄກ ມົດຕາແດງແມງຕົວນ້ອຍກໍໃຫ້ມາສົ່ງເສີມລູກຫຼານກໍໄດ້ເອົາ ມາຫານາງຮອງ ໃຫ້ຢູ່ດີມີແຮງ ໃຫ້ໄດ້ເງິນໄດ້ຄຳ. ຕອນນີ້ເຂົາວ່າເຈົ້າສາວພີ່ນ້ອງ ກໍເຮັດແບບນີ້. ຕອນນີ້ກໍມ່ວນຢູ່ ພໍ່ເຈົ້າສາວ ເພິ່ນເປັນແມ່ບ້ານພີ່ນ້ອງ ແມ່ບ້ານໂຄກນ້ອຍເນາະ. ມີເສື້ອໃຫຍ່ເນາະ. ເພງນ້ອງທະເລຕອນເດ້ ຖືຂອງອັນນີ້. ແບບຮຽບຮ້ອຍເລີຍ. ຢືນຢູ່ໜ້າຮ້ານເລີຍ. ບໍ່ໄດ້ຊອກ ບໍ່ໄດ້ໄກ ບໍ່ໄດ້ເລີຍ. ບັດໄປຫາລາວໜັກເດີ້ຫາ ໄປຫາລາວ ໄປຫາທາງເຈົ້າບ່າວໜັກເດີ້ຫາ. ລ້ານແລກ 100,000 ລ້ານສອງ 200,000 ລ້ານສາມ ໝື່ນ 300,000 ເພິ່ນເວົ້າ ຊິເປັນລ້ານ. ເອີ. 30 ຊະຕິ. ຕູ້ເງິນປະຕູທອງ. ຄຳນ້ຳສຸມໄດ້ມານີ້ ມາເຖິງສະບາຍໂລດທາງ ຂໍເປັນໄກ່ໄດ້ລົງ ມາຂໍເປັນລົງໄດ້ທຸກ ມາຫາ ເຮີ້ຍ ເອົາເລີຍ ມາຂໍສ້າງສາພັດທະນານຳບ້ານນຳເມືອງແລ້ວ ມັກຫຼານສາວບ້ານນັ້ນນະ ບ້ານເຈົ້າຂອງ ບໍ່ຮູ້ລາວວ່າເລີຍ ປາຫວາຍ ແມ່ນແລ້ວ ເຫັນໜ້າເຂົາຈະຖາມເຈົ້ານະ ບໍ່ທັກ ເຂົ້າແລ້ວ ໄປໃຫ້ເພິ່ນເຂົ້າກ່ອນ. ເຈົ້າ ລົດ ໂອ້ຍ ລົດເດີນທາງ. ໄປໆ ພີ່ນ້ອງ ໄປເບິ່ງນຳກັນເນາະ. ຫຼັງນີ້ ຮຽກວ່າຫຼັງນີ້ ບໍ່ແມ່ນ ໃຊ່ເຮີ້ຍ ຮະ ຈະວ່າມາແລ້ວກໍເມືອແລ້ວບາດນີ້. ໃຫ້ເພິ່ນໄປກ່ອນອ້ວນ. ຫຼາຍເນາະພີ່ນ້ອງເອີຍ ມາທາງເຈົ້າບ່າວກໍຫຼາຍດີ. ເອົາໃຈຢູ່ກັບຜົມ ໂອ້ຍ ຕະກຸນຄືຕະກຸນບ້ານພໍ່ເຖົ້າແມ່ເຖົ້າ ບ້ານພໍ່ບ້ານແມ່ ເຮັດນີ້ເພິ່ນຢູ່ຫຼັກ 35 ເພິ່ນຢູ່ຄຳມ່ວນ ວ້າວ ຫຼາຍໆເດ້ ຄຳມ່ວນແທ້ໆ ເພິ່ນຢູ່ຫັ້ນ ເຮືອນໃນບ້ານກໍເລີຍມີໜ້າມີຕາມີກຽດແດ່ໜ້ອຍໜຶ່ງ ພີ່ນ້ອງເນາະ ໝູ່ຄູ່ກໍຫຼາຍ ມີແຕ່ເປັນເຈົ້າເປັນນາຍ. ເລີ່ມແດດມາແລ້ວໄດ໋ບາດນີ້. ຢູ່ຕາລາງເດີພີ່ນ້ອງ ເຈົ້າບ່າວ ເອີຍ ເຈົ້າບ່າວເຈົ້າສາວ. ສ່ຽວບ້ານໆ ເມືອງ ຫຼານກໍສ່ຽວ ບ່າວກໍສ່ຽວ. ເຈົ້າສາວກໍບໍ່ເຫັນຊ້ຳພີ່ນ້ອງ ເພິ່ນຫັນໜ້າຂຶ້ນຕາເວັນນະ ບໍ່ໄດ້ເຈົ້າສາວ. ໄປໆ ພີ່ນ້ອງເນາະ ຄລິບນີ້ຂໍຈົບໄປກ່ອນເດີ ຕອນນີ້ເພິ່ນກຳລັງຊິເຮັດພິທີຊີຢູ່ບາດນີ້. ຄລິບນີ້ກໍຝາກໄວ້ພີ່ນ້ອງ ກົດໄລກົດແຊ ກົດຕິດຕາມຄືເກົ່າເດີເນາະ. ຈອມຍຸດຢູ່ເຮືອນນ້ຳໝາກເງິນມື້ນີ້ ຝາກໄວ້ພີ່ນ້ອງເອີຍ ພໍ່ເພິ່ນກໍທັນໄດ້ຕື່ນດອກເນາະ ກໍເລີຍມາຜູກແຂນເພິ່ນກ່ອນ ເພິ່ນໄປຮອດໄປເຖິງພີ່ນ້ອງເອີຍ ມາໃຫ້ກຽດເພິ່ນເນາະ ເພິ່ນມາຮອດທາງເຮົາ ເຮົາກໍມາຜູກແຂນລູກສາວເພິ່ນ ແລ້ວກໍມາຊ່ອຍລອງເພິ່ນເນາະ. ໂດຍ ໄປກັນເດີປ້າລຸງເດີ ຄລິບນີ້ຝາກກົດໄລກົດແຊ ກົດຕິດຕາມຄືເກົ່າ. ສະບາຍດີ ແລະ ສະຫວັດດີເບິດສູ່ຜູ້ສູ່ຄົນເດີ.